ଧର ବାପା। ଧର ତାକୁ, ଆଉ ଦି ଜଣ କାଣ ରହିଲେ? ଆଜି ଆମକୁ ଚାଉଳ ଫାଉଳ ଦିଆହଉନି ନା? ନା। ଏବେ କଉଡ଼ି ଖାଇବି? ହଁ, ତା ହାତକୁ ଦେ। ସାବାସ୍ ପିଲା। ପିଲା। ସାବାସ୍ ପିଲା। ଗୋଟେ ଲୋ, ଗୋଟେ ଦେ। ଖରା 6 ହେଲା। ଧର ବା, 7ଟା ହେଇଗଲା, ଧର। ବଢିଆ, ବଢିଆ। ହାତେ ଧର, ମୁଠାକେ ଧର। ଆଜି ଛଡ଼ା ଛଡ଼ି ଟିକେ କରିଦିଅ, ଖରା ହଉଛି। ଛଡ଼ା ନୁହଁ, ପାଣି ମୁଠା ଛଡ଼ା। ଖରା ହେଲାଣି ରେ ଧନ ମୋର, ମୋ ବୋପାଟେ, ମୋ ସୁନା ପୁଅଟା। ଛଡ଼ା ଦେଖିଆ ତୋର ପାପର କୋଉ ଯାଏଁ ଅଛି। ଦେଖି ସାଥ ଦିଅ, ଖରା ତ ହଉଛି। ଛଡ଼ା। ସାଥ ଦିଅ। ଗୋଟା ଆଙ୍ଗୁଠିରେ ବା। ତୁ ଭଲ ଫଟୋ ଉଠାଲ ଝିଅ। ଛାଡ଼ିଦେ ରେ, ଛାଡ଼ିଦେ। ଛାଡ଼ିଦେ, ଖରା ହେଲାଣି। ଆଉ ଆଜି ଆଉ ଏତେ ମଜା କରନ୍ତା, ଭୋକ ହେଲାଣି ଖାଇବା। ସେଦିନ ମଜା। ନାଇଁ, ନାଇଁ, ମଜା କର ଆଜି। ସେଟା ଖେଳିଲେନି? ଖେଳିଲେ। ଛାଡ଼, ମୋ ପିଲା। ଛାଡ଼େ, ଛାଡ଼େ, ଛାଡ଼େ। ନାଇଁ। କିଏ ହାରିବ ବା? ସେ ହାରିଲା, ଇଏ ଜିତିଲା। ସେ ପୁଅ, ଇଏ ମୋ ଝିଅ। ହଁ, ଝିଅ। ଖରା ତ ସମସ୍ତେ କାଟୁଛି, ଧ। ଧ, ଧ। ମୁଠା କରି ଧ। ଛାନିଆ, ଛାନିଆ, ଛାନିଆ। ଭିଡ଼ିକି ଧର ତା, କାମୁଡ଼ିକି। ଧ, ଧ। ଛାଡ଼େ, ଛାଡ଼େ। ନାଇଁ ବାବା, ଛାଡ଼ ନା। ପୁଅ ପଟିଆ ଫଟିଆ କଥା ଧ। ଏ ଝିଅ, ଛାଡ଼ି ଦେ। ଭଲ ଝିଅଟା ଛାଡ଼ି ଦେ। ସବୁଦିନେ ପୁଅ ହବା, ସେ ଘରକୁ ଆଇଲା ଝିଅ ହବନି। ଆଉ ତାଙ୍କେ ହାରିଆ ଜିତିଆ କଥା କହୁଛନ୍ତି ଆଉ। ଜିତିଆ ହେଲା ବେଲେ ଯିଏ ହେଲେ ଯେତେବେଳେ ହେଲେ ଜିତିବ ପୁଅଟା। ଝିଅଟା ଜିତି ପାରିବନି। ତମେ କହିଲେ କି ଦାଣ୍ଡରେ ପକ କଥା। ଜିତିବ ଯେତେବେଳେ ହେଲେ ଅଣ୍ଡିରା ପିଲା। ଝିଅ, ନା। ମଙ୍ଗଳା ହାଣ୍ଡି ବସଉ। କୁଆଡ଼େ ପଡ଼ିଛି ନାନୀ ସେଠି? ଏବେ ଆଣି ଭସେଇ ଦିଅ। ହଁ। କ୍ଷୀରି କରିନୁ ପରା ସେରାର? ହଁ? କ୍ଷୀରି କରୁ? ଆଞ୍ଜୁଲ ଚାଉଳ କ୍ଷୀରି। ଆଞ୍ଜୁଲ ଚାଉଳ କ୍ଷୀରି କରୁ, 10 ଦିନ ଯାଏ ଖାଉ। 10 ଦିନ ଯାଏ ଖାଉ। 10 ଦିନ ପର୍ଯ୍ୟନ୍ତ ରଖିକିରି ଖାଉ କି? ଆଜି କରିକି ଖାଇପାରୁ, କାଲି କରିକି ଖାଇପାରୁ, ଶନିବାର ଖାଉ। ତାପରେ ମଙ୍ଗଳା ହାଣ୍ଡି ସିଆଡ଼େ ଭସା। ହଁ, ଖାଇଦଉ, ହାଣ୍ଡି ଭାଙ୍ଗିକି ପକେଇଦଉ। କ୍ଷୀରି କରିକି ଯଦି ଖାଉ ବୋଇଲେ ଖା।